ܗܝܓܗ ܥܩܠܗ ܝܘܢܢ ܥܘܩܢܐ ܪܒܐ، ܘܥܩܠܗ ܟܒܝܪܐ ܟܒܝܪܐ، ܘܡܨܘܠܐ ܠܗ ܩܡ ܕܡܪܝܐ ܘܐܡܝܪܗ: ܐܘ ܡܪܝܐ، ܡܘ ܠܐ ܗܘܐ ܐܕܝ ܬܢܝܬܐ ܕܝܝ ܟܘܕܘܢ ܗܘܐ ܒܓܘ ܐܪܥܐ ܕܝܝ؟ ܡܕܝ ܣܒܒ ܡܫܘܪܐ ܠܝ ܒܥܪܩܐ ܘܒܐܙܠܐ ܠܓܙܪܬܐ؟ ܕܡܣܒܒ ܟܐ ܝܕܥܢ ܗܘܐ ܕܝܘܬ ܐܠܗܐ ܡܪܚܡܢܐ ܘܚܢܝܢܐ ܘܡܪܒܝܢܐ ܪܘܝܚܐ، ܘܡܪܐ ܢܥܡ̈ܐ ܟܒܝܪ̈ܐ، ܘܒܩܠܝܠܘܬܐ ܟܐ ܕܥܪܬ ܡܢ ܩܘܪܒܐ ܕܝܘܟ. ܒܕܡ ܕܐܗܐ ܝܐ ܐܣܬܕܝ ܫܩܠ ܠܗ ܓܢܝ، ܕܡܣܒܒ ܡܘܬܐ ܒܘܫ ܛܒܐ ܝܠܗ ܡܢ ܚܝ̈ܝ. ܗܝܓܗ ܐܡܝܪܗ ܛܠܗ ܡܪܝܐ: ܓܠܘ ܒܚܩܘܬܐ ܥܩܠܘܟ ܝܘܢܢ. ܒܗܝ ܥܕܢܐ ܢܦܩ ܠܗ ܝܘܢܢ ܒܪܝܐ ܡܢ ܡܕܝܢܬܐ ܘܝܬܒ ܠܗ ܡܢ ܒܬܪ ܕܡܕܢܚܐ ܕܝܗ. ܘܥܒܕ ܠܗ ܛܠܗ ܬܡܐ ܚܕܐ ܛܠܐ ܘܝܬܒ ܠܗ ܚܘܬܗ، ܬܕ ܚܙܐ ܡܐ ܒܬ ܓܕܫ ܠܡܕܝܢܬܐ. ܗܝܓܗ ܦܩܕ ܠܗ ܡܪܝܐ ܐܠܗܐ ܠܚܬܩܐ ܕܩܪܥܐ ܘܥܪܩ ܠܗ ܘܣܩ ܠܗ ܠܥܠ ܡܢ ܪܫܐ ܕܝܘܢܢ، ܘܥܒܕ ܠܗ ܛܠܗ ܛܠܐ ܠܪܫܗ ܬܕ ܡܢܚ ܠܗ ܡܢ ܚܡܬܐ ܕܝܗ. ܦܨܚ ܠܗ ܝܘܢܢ ܟܒܝܪܐ ܒܓܘ ܚܬܩܐ ܕܩܪܥܐ. ܐܠܐ ܒܓܘ ܝܘܡܐ ܕܒܬܪܗ ܦܩܕ ܠܗ ܡܪܝܐ ܐܠܗܐ ܠܚܕܐ ܬܘܠܝܬܐ ܒܩܕܡܬܐ ܘܗܫ ܚܫܟܐ ܩܛܥ ܠܗ ܠܚܬܩܐ ܕܩܪܥܐ. ܓܘ ܕܙܪܩ ܠܗ ܝܘܡܐ ܘܣܩ ܠܗ ܫܡܫܐ، ܦܩܕ ܠܗ ܡܪܝܐ ܐܠܗܐ ܠܦܘܚܐ ܚܡܝܡܐ ܘܓܡܘܫ ܠܗ ܠܚܬܩܐ ܕܩܪܥܐ، ܘܡܚܐ ܠܗ ܫܡܫܐ ܠܪܫܐ ܕܝܘܢܢ. ܘܗܝܓܗ ܙܠ ܠܗ ܡܢ ܪܫ ܗܫܐ ܘܛܠܒ ܠܗ ܡܘܬܐ ܕܓܢܗ، ܘܐܡܝܪܗ: ܐܢ ܐܝܒܘܟ ܐܘ ܡܪܝܐ ܫܩܠܬ ܠܗ ܓܢܝ، ܒܣܒܒ ܠܐ ܝܘܢ ܐܢܐ ܒܘܫ ܛܒܐ ܡܢ ܒܒܘ̈ܬܝ. ܘܐܡܝܪܗ ܡܪܝܐ ܐܠܗܐ ܬܐ ܝܘܢܢ: ܟܒܝܪܐ ܥܩܠܘܟ ܠܚܬܩܐ ܕܩܪܥܐ. ܓܘܘܒ ܠܗ ܝܘܢܢ ܘܐܡܝܪܗ: ܥܩܠܝ ܟܒܝܪܐ ܗܠ ܡܘܬܐ. ܘܐܡܝܪܗ ܡܪܝܐ ܛܠܗ: ܐܝ ܕܚܙ ܠܘܟ ܠܚܬܩܐ ܕܩܪܥܐ، ܐܘܐ ܕܠܐ ܓܗܐ ܠܘܟ ܒܓܘܗ ܘܠܐ ܝܘܬ ܐܝܬ ܡܘܩܝܡܐ، ܒܗܝ ܒܠܝܠܐ ܡܘܥܪܩ ܠܗ ܘܒܠܝܠܐ ܝܒܫ ܠܗ. ܒܕܡ ܕܐܟܝ ܐܢܐ ܠܐ ܚܝܣܢ ܠܢܝܢܘܐ ܐܕܝ ܡܕܝܢܬܐ ܪܒܬܐ، ܕܐܝܬ ܒܓܘܗ ܒܘܫ ܟܒܝܪܐ ܡܢ 12 ܪܒܘܬ̈ܐ ܕܒܢܝ̈ܢܫܐ، ܐܢܝ ܕܠܐ ܟܐ ܝܕܥܝ ܝܡܢܐ ܡܢ ܟܦܐ ܕܝܗܝ، ܘܒܘܫ غير ܡܢ ܚܝܘܢ̈ܐ ܟܒܝܪ̈ܐ ܕܠܐ ܡܢܝܢܐ. ܩܡ ܠܗ ܨܠܘܬܐ ܫܘܪܝܐ.